ܐܚܘܢܘ̈ܬܝ ܚܬܘ̈ܬܝ، ܚܕܐ ܓܗܐ ܐܚܪܬܐ ܩܒܠܢܘܟܘܢ ܟܠܘܟܘܢ ܒܫܝܢܐ. ܐܝܩܪܐ ܓܘܪܐ ܐܝܬܠܢ ܒܝܘܟܘܢ ܟܠܘܟܘܢ، ܪܡܫܘܟܘܢ ܗܘܐ ܒܪܝܟܐ. ܡܢ ܓܒܐ ܕܒܝܬܘܬܐ ܕܡܠܟܐ ܘܡܠܟܬܐ، ܦܪܝܫܐܝܬ ܡܢ ܐܒܗ̈ܬܐ ܕܡܠܟܐ ܡܝܩܪܐ ܢܪܣܝ ܚܘܫܒܐ ܘܡܢܟܬܐ ܒܝܒܘܢܐ ܝܘܚܢܐ ܥܒܕܝܫܘܥ. ܗܪ ܗܕܟ ܡܢ ܒܝܬܘܬܐ ܕܡܠܟܬܐ ܕܐܗܐ ܪܡܫܐ، ܒܒܐ ܘܝܡܐ، ܡܝܩܪܐ ܐܟܪܡ ܕܪܝܘܫ، ܗܪ ܗܕܟ ܗܠܢ ܕܪܝܘܫ، ܩܒܘܠܚ ܠܘܟܘܢ ܟܠܘܟܘܢ ܒܫܝܢܐ، ܪܡܫܘܟܘܢ ܗܘܐ ܒܪܝܟܐ. ܦܝܫܬܐ ܝܠܗ ܛܠܝܒܬܐ ܡܢܝ ܩܕ ܩܒܠܢܘܟܘܢ ܐܢܐ ܒܫܝܢܐ ܡܢ ܓܒܐ ܕܬܪܘܢ ܓܒܢ̈ܐ، ܐܒܗ̈ܬܐ ܕܡܠܟܐ ܘܡܠܟܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܐܬܝܬܘܟܘܢ، ܫܪܟܬܘܟܘܢ ܥܡܢ ܓܘ ܕܐܝܐ ܚܕܘܬܐ ܓܘܪܬܐ، ܩܕ ܡܓܕ ܝܠܗ ܛܥܢܬܐ ܕܡܢܬܐ ܪܒܐ ܪܒܐ ܓܘܪܬܐ، ܩܕ ܗܘܐ ܠܘܟܘܢ ܐܚܬܘܢ ܚܕ ܣܗܡܐ ܓܘ ܕܐܝܐ ܚܕܘܬܐ ܕܝܢ، ܓܘ ܕܐܝܐ ܡܢܬܝܬܐ ܕܝܢ. ܚܕ ܐܝܩܪܐ ܪܒܐ ܓܘܪܐ ܐܝܬܠܢ ܒܝܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܐܬܝܬܘܟܘܢ ܘܫܪܟܬܘܟܘܢ ܥܡܟܘܢ ܠܐܟܐ ܡܢ ܓܒܐ ܕܐܒܗ̈ܬܐ ܕܡܠܟܐ ܘܡܠܟܬܐ. ܪܒܐ ܒܫܝܢܐ ܐܬܐ ܠܘܟܘܢ، ܐܝܩܪܐ ܓܘܪܐ ܒܝܘܟܘܢ ܟܠܘܟܘܢ. Thank you. Once again, ladies and gentlemen, on behalf of the wonderful couple, the bride and groom, and all the parents, we'd love to welcome all of you tonight. Tonight's occasion, as we mentioned before, it's a special occasion. We're celebrating the wonderful marriage and a wonderful couple. Once again, please be part of our night and let's celebrate a wonderful night and a wonderful marriage. Thank you. ܚܕܐ ܓܗܐ ܐܚܪܬܐ ܐܝܩܪܐ ܓܘܪܐ ܐܝܬܠܢ ܚܕܟܡܐ ܙܡܪ̈ܐ ܘܚܕܟܡܐ musician ܠܐܟܐ، ܘܓܒܘܬܢ ܝܠܗ ܩܕ ܡܕܟܪܬ ܠܗܘܢ. ܐܝܩܪܐ ܓܘܪܐ ܐܝܬܠܢ ܙܡܪܐ ܡܫܡܗܐ ܙܝܥܐ ܩܨܪܢܝ، ܠܐܟܐ ܝܠܗ ܥܡܢ، ܚܕ ܐܝܩܪܐ ܪܒܐ ܓܘܪܐ، ܙܝܥܐ ܩܨܪܢܝ ܥܡܢ ܝܠܗ ܠܐܟܐ. ܗܪ ܗܕܟ ܙܡܪܐ ܡܫܡܗܐ ܥܙܝܙܐ ܡܘܚܒܐ ܥܘܕܝ ܝܘܐܝܠ ܥܡܢ ܝܠܗ ܠܐܟܐ. ܐܝܩܪܐ ܓܘܪܐ ܐܝܬܠܢ ܥܙܝܙܐ ܡܘܚܒܐ ܐܫܘܪ ܓܝܘܪܓܝܣ، ܙܡܪܐ ܥܙܝܙܐ ܐܫܘܪ ܓܝܘܪܓܝܣ ܡܢ ܡܕܝܢܬܐ ܕܣܝܕܢܝ، ܚܕ ܐܝܩܪܐ ܪܒܐ ܓܘܪܐ ܒܝܗ. ܘܠܐ ܡܢܫܚ ܐܝܬܠܢ ܐܝܩܪܐ ܓܘܪܐ ܥܙܝܙܐ ܣܡܝܪ ܝܘܐܝܠ، musician ܕܝܢ، ܪܝܡܘܢ ܥܒܕܝܫܘܥ، ܗܪ ܗܕܟ ܣܪܓܘܢ ܝܘܐܝܠ، ܐܝܩܪܐ ܓܘܪܐ ܐܝܬܠܢ ܒܝܗ. ܘܠܐ ܡܢܫܚ ܐܝܩܪܐ ܓܘܪܐ ܐܝܬܠܢ ܫܡܫܐ ܘܠܝܕ، MC ܥܙܝܙܐ ܚܘܪܢ ܫܪܝܪܐ، ܫܡܫܐ ܘܠܝܕ. ܐܚܟܝ ܒܥܝܢ ܚܕ ܕܣܬܐ ܕܟܦܐ ܪܒܐ ܪܒܐ ܓܘܪܬܐ ܒܣܡܐ ܠܘܟܘܢ، ܩܕ ܬܪܝ ܦܪ̈ܨܘܦܐ ܩܕ ܝܢܐ ܦܝܫܐ ܗܘܝܪ̈ܐ ܪܒܐ ܪܒܐ ܠܐܟܐ. ܟܦܘܟܘܢ ܓܘܪܐ ܩܐ ܐܚܘܢܝ ܥܙܝܙܐ ܘܓܘܪܐ ܘܫܪܝܪܐ ܐܫܘܪ ܩܨܪܢܝ ܩܐ ܗܝܪܬܐ ܕܝܗ ܪܒܐ ܦܪܝܫܐܝܬ، ܐܝܩܪܐ ܓܘܪܐ ܐܝܬܠܢ ܒܝܗ. ܘܗܪ ܗܕܟ ܥܙܝܙܐ ܐܘܢܝܠ، ܟܐ ܝܠܗ ܐܘܢܝܠ؟ ܚܕ ܫܘܠܐ ܪܒܐ ܙܘܕܢܐ ܦܪܝܫܐ ܦܝܫܐ ܝܠܗ ܥܒܝܕܐ ܐܘܢܝܠ، ܒܣܡܐ ܓܢܘܟ ܥܙܝܙܐ ܐܫܘܪ ܥܡ ܐܘܢܝܠ، ܐܠܗܐ ܟܬܒ ܠܗ ܩܬܘܟܘܢ ܗܡܫܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܩܐ ܡܬܚܐ ܕ5 ܕܩܝܩ̈ܐ ܐܝܬܠܢ ܚܕ ܪܩܕܐ ܦܪܝܫܐ ܡܘܩܪܒܐ ܝܠܗ ܡܢ ܕܐܝܐ ܕܣܬܐ ܕܚܘܡܪ̈ܐ، ܓܘܠ̈ܐ ܘܚܡܬ̈ܐ، ܓܘܢܩ̈ܐ ܘܚܡܬ̈ܐ ܕܚܒܘܪ، ܩܐ ܐܝܩܪܐ ܕܡܠܟܐ ܘܡܠܟܬܐ. ܒܬ ܫܪܝ ܠܗ ܕܘܠܘ ܘܙܘܪܢܐ ܥܡ ܡܛܪܩܕܐ، ܕܘܠܘ ܘܙܘܪܢܐ ܕܒܝܬ ܪܗܢܢ. ܗܪ ܗܕܟ ܕܣܬܐ ܕܡܘܣܝܩܘܪ̈ܐ ܕܥܙܝܙܐ ܡܘܚܒܐ ܕܝܠܗ ܥܡܢ ܠܐܟܐ، ܕܣܬܐ ܕܚܒܘܪ. Thank you. ܚܙܘܝܢܘܟܘܢ، ܚܝܬܘܢ ܕܘܠܘ ܙܥܘܪܢ ܒܢ ܢܗܪܝܢ، ܥܙܝܙܐ ܥܕܢܢ، ܫܒܘ ܗܡܫܐ ܩܕܡܝܐ ܝܠܗ ܘܦܪܝܫܐ ܝܠܗ ܕܘܠܘ ܙܥܘܪܢ ܒܡܕܝܢܬܐ ܕܡܠܒܘܪܢ، ܥܙܝܙܐ ܚܘܪܢ ܥܕܢܢ ܩܘܣ ܡܢ ܕܘܠܘ ܙܥܘܪܢ ܒܢ ܢܗܪܝܢ. ܫܒܘ ܒܣܡܐ ܓܢܘܟܘܢ، ܗܠ ܗܕܟ ܫܒܘ ܕܣܬܐ ܓܘܠܐ ܕܚܘܡܪܐ ܘܝܗܠܐ ܓܘܢܩ̈ܐ ܘܚܡܬ̈ܐ ܕܚܒܘܪ، ܩܐ ܡܪܝܙܬܐ ܕܗܘ ܫܘܠܐ ܙܘܕܢܐ ܘܫܦܝܪܐ ܡܢ ܩܕܡܬܐ ܗܠ ܐܕܝܘܡ ܫܘܪܟܐ ܝܠܗ ܥܡܢ ܘܟܠܗ ܪܩܕܐ. ܫܒܘ ܒܣܡܐ ܓܢܘܟܘܢ ܘܟܦܘܟܘܢ ܪܒܐ ܓܘܪܐ ܩܐ ܕܐܢܐ ܝܗܠܐ ܘܚܡܬ̈ܐ، please. Thank you. ܒܣܡܐ ܓܢܘܟܘܢ ܟܠܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܥܕܢܐ ܡܛܝܬܐ ܝܠܗ ܩܕ ܐܙܠܚ ܠܩܕܡܐ. ܐܚܟܝ ܡܠܟܐ ܘܡܠܟܬܐ ܩܪܝܒܐ ܘܩܪܝܒܝܬܐ ܒܬ ܐܙܠܚ ܠܩܕܡܐ ܩܐ ܦܪܡܬܐ ܘܩܝܨܬܐ ܕܟܝܟܐ. ܐܢ ܒܣܡܐ ܠܘܟܘܢ، ܚܕ ܟܦܐ ܪܒܐ ܪܒܐ ܓܘܪܬܐ ܩܕ ܚܙܚ ܡܠܟܐ ܘܡܠܟܬܐ ܩܪܝܒܐ ܘܩܪܝܒܝܬܐ ܐܕܝܘܡ ܝܘܡܐ ܒܬ ܐܙܠܝ ܠܩܕܡܐ ܘܦܪܡܝ ܠܗ ܐܗܐ ܟܝܟܐ ܙܘܕܢܐ ܘܫܦܝܪܐ ܥܡ ܩܠܐ ܡܗܢܝܢܐ ܕܙܡܪܐ ܡܫܡܗܐ ܘܥܙܝܙܐ ܣܡ ܡܡܘ. Thank you. ܚܘܒܘܟܘܢ ܟܠܘܟܘܢ، ܡܠܟܐ ܡܠܟܬܐ، ܥܙܝܙܐ ܐܪܣܢ ܢܗܪܝܢ ܒܬ ܫܬܝ ܠܗ ܟܣܐ. ܚܘܒܘܟܘܢ ܟܠܘܟܘܢ. 3, 2, 3, 2. two, one. Cheers. ܗܘܣܐ، ܗܘܣܐ، ܗܘܣܐ. ܚܠܝ ܘܚܠܘܝܬ̈ܐ، ܡܠܟܐ ܘܡܠܟܬܐ. Cheers. All the way. Three, two, one. Cheers. Cheers. ܗܘܝܐ ܒܪܝܟܬܐ ܩܝܣܬܐ ܘܦܪܡܬܐ ܕܟܝܟܐ ܩܐ ܡܠܟܐ ܘܡܠܟܬܐ ܕܐܗܐ ܪܡܫܐ ܐܪܣܢ ܥܡ ܢܗܪܝܢ. ܐܠܗܐ ܡܚܕܝ ܠܘܟܘܢ، ܒܣܡܐ ܓܢܘܟܘܢ ܩܪ̈ܝܒܐ ܘܩܪ̈ܝܒܬܐ.